Radio Veritas Asia လၢၼ်ႇခွေလုၵ်ႈ စမွဲ စတွၼ်ႇ ပပျိုင်ႇသျူႉ အစရာလၢၼ်ႇ 16 ဒေႃႇ ၼေႃႈလီၤ။ ပပျိုင်ႇသျူႉ အစ 16 ဒေႃႇ ၼေႃႈ လိူဝ် website ဖႃႈ Facebook ဖႃႈ YouTube ဖႃႈ Instagram မႃး ဒဲး Twitter ဖႃႈ ပၶူၼ်းၼႃႇထၢၼ်ႇ ၼႆႉဝေႇ ယုမ်ႇ ၼေႃႈလီၤ။ ပႃးလိူဝ် ဢၢႆႈတူၺ်း ၶူၼ်းၼႃႇထၢၼ်ႇ လိူဝ် website ဖႃႈ လႄႈ ပႃး ဢၼ် account ၼေႃႈ မႃးဝေႇ ဒႃႇ pwokaren.rvasia.org ၼေႃႈလီၤ။ ပႃးလိူဝ် ဢၢႆႈတူၺ်း ယုၵ်ႉသႄႇ ၶူၼ်းၼႃႇထၢၼ်ႇ မႃးလိူဝ် Facebook ဖႃႈ YouTube ဖႃႈ Instagram မႃး ဒဲး Twitter ဖႃႈ လႄႈ ပႃး တီႈ ဢၼ် account ၼေႃႈ မႃးဝေႇ ဒႃႇ RVA ပူၵ်းကရဵၼ်ႇ ၼေႃႈလီၤ။ ၵွင်းသၽၼ်းထၢၼ်ႇယို တူၺ်းပၶွေထၢၼ်ႇလႄႈ မူၶူ မုမီသၽၢၼ် ဂၢႆႇသီလႄႈ အခါ တႃႇပၵၢင်ႇၶူ ၶီလႃႇဝေႇ သင်တီႈဝႃႈတီႈ ပဵၼ်မူၶူ သထေႃးလူင်ၼေႃႈ ယွႃႇဢသူႇ ဢသပႃႇတႆႇ မုမီထႆႇၼိူဝ်လၢၼ်ႇ တူၺ်းပထႆႇထၢၼ်ႇလႄႈ လႃႇမီႇ သျႃႇမီႇထပူႇ ၶီလႃႇရူႇမႃႇ သဢႃႇတီႇလႄႈပႃႇ လေႃးတၼ်ႇဝေႇပူႇ ၶီလႃႇ ဢၢႆႈၵုၺ်ပႃႇ ထၢမ်ဝႆႉ မုၵ်ႉၵႂႃႇ ထၢမ်လိူဝ် ဢထေႃႇပူႇယေႃး မွဲပကၼႃႇၵႃႇပႃႇ မုၵ်ႉၵၼီႇယေႃး ဢၵၢင်ႇ သတႃႇထူႇ ဢပရႃႇ ၼႆႉသီႇ ဢသပႃႇတႆႇလႄႈ ပၵၢင်ႇ ပဵၼ်လုၵ်ႈဢၼ်လုၵ်ႈဢဝ်ပႃး ၵူႈၼီႈၵူႈၼႃႈ သတႃႇလႄႈ မုၵ်ႉဢဝ်သၽၢၼ် ထဝ်ႈသူမုၵ်ႉလႄႈ ၼိူဝ်ၵၸႃႇ သလူႇၵႃႇ အသိုၵ်ႈဒူႇ 19 အသိုၵ်ႈပူႇ 45 ထၢင်ႇၸူးလႄႈ 46 ဢဝေႇတႃႇ လႄႇၼႂ်းဝေႇလႄႈ သလုၵ်ႉယဵၼ်ႇ ဢၽႃႇတႃႇ ၼၢင်းထၢၼ်ႇၶွႆႈ ပၶွႆးၸိူဝ်း ပဢၼ်သႃႇၸိူဝ်းလႄႈၽႃႇ တႃႇလဝ်ႇပႃႇ ဢဝေႇတီႇ သၵွႆႈတႃႇ ယယဵၼ်ႇမွဲ သပႃးသုၽႃႇ ဢယဵၼ်ႇလေႃႈ။ ဢီႇမွဲ ၼႃႇတီႇဝေႇတႃႇယေႃး ၼႃႇတီႇမႃးယုၵ်ႉမႃးဝေႇလႄႈ ထမ်ႇလႃႇ ဢၽႃႇလေႃႈ။ တႃႇဢဝေႇတႃႇ တွင်ႇထႆႇတၢင်ႇထႆႇၸိူဝ်းလႄႈ သလုၵ်ႉယဵၼ်ႇ ဢၽႃႇ မုၵ်ႉၵူႈၼီႈတႄႉလေႃႈ။ တႃႇပလုၵ်ႈသိူဝ် ဢဒူႇတီႈ ဒဲးပၵွဲႇလႆႈတီႈ ဒဲးပဢဒူႇဢသျႃႇတီႈၼေႃႈ ဢၼ်ၶႃႈမႃးတီႈဝေႇလေႃႈ။ တႃႇမူႇမႃးဝေႇ ပူႇတီႈလၢႆ ပူႇတီႈလၢႆၼေႃႈ ဢၼ်ၶႃႈဝေႇပႃႇဢေႇ။ ဢၵၢႆႇပူႇယေႃး ပၶမ်ႇလႃႇထဝ်ႈ လူဝ်ႇၶူၼ်ႉၼႃႇၸိူဝ်း လၢၼ်ႇထီႇလၢၼ်ႇသေလေႃႈ။ ၵသႃႇယွၤ ဢသတႃႇထူႇ ဢပရႃႇလေႃႈ။ ၵွင်းသၽၼ်းထၢၼ်ႇယို တူၺ်းပၶွေထၢၼ်ႇလႄႈ မူၶူ မုမီသၽၢၼ် ဂၢႆႇသီလႄႈ အခါ တႃႇပၵၢင်ႇၶူ ၶီလႃႇဝေႇ သင်တီႈဝႃႈတီႈ ပဵၼ်မူၶူ သထေႃးလူင်ၼေႃႈ ယွႃႇဢသူႇ ဢသပႃႇတႆႇ မုမီထႆႇၼိူဝ်လၢၼ်ႇ တူၺ်းပထႆႇထၢၼ်ႇလႄႈ လႃႇမီႇ သျႃႇမီႇထပူႇ ၶီလႃႇရူႇမႃႇ သဢႃႇတီႇလႄႈပႃႇ လေႃးတၼ်ႇဝေႇပူႇ ၶီလႃႇမႃႇ သထေႃးလူင်ၼေႃႈ ယွႃႇတႆႇဝေႇ ပသျႃးဢၵၢၼ်ႇ ရႄႇပသီႇတႃႇဢဝ်ယွႃႇ ဢသပႃႇတႆႇလႄႈ ပၵၢင်ႇ ပဵၼ်လုၵ်ႈဢၼ်လုၵ်ႈဢဝ်ပႃး ၵူႈၼီႈၵူႈၼႃႈ သတႃႇလႄႈ မုၵ်ႉဢဝ်သၽၢၼ် ထဝ်ႈသူမုၵ်ႉလႄႈ ၼိူဝ်ၵၸႃႇ ယွႃႇသဢၢႆႈလႄႈ ၶွႆႈပၵၢင်ႇ ၵူႈၼီႈတႄႉ သႄႇဢဢူဝ်းတႃႇ ပႃႇဝီႇဢဢူဝ်းယွႃႇ ဢၶုတႃႇလႄႈ ပႃႇတူႇဝေႇဢႃႇမႃႇ။ ခွဲထီသို အထီလိသယႃ အစိထႃသၢခွံမႃမႃနဲ မုၢ်ကနံၤယီၤ လၢမႂ်လႃသၢခွံ ယဲဒၣ်စဲခွံ အစၢထီလၢဒိလၢအဖၢ ယဲဒိၣ်လီၤသယၣ်ဘၣ်နသံ စၢအဂၤနီၤ မၢဝဲဒၣ်လၢ မူဖးလဖးအစၢအၢ ဃိဒိၣ်လၢမၢဝဲဒၣ်လၢ ဖိလဖးအဖၢခိၣ်ဒဲး မူဖးလဖးအစၢချၢနီၤ မၢကဘၣ်ခိၣ်နၢ်လီၤဖိဝဲဒၣ်အဂၤနီၤလီၤ. ကဲ မုၢ်ကနံၤယီၤနီၤဘိ ဘၣ်ထွဲလၢစၢအဂၤလဖးယီၤအဂၤနီၤ ယဲဒိၣ်ဖီၣ်လၢနံၣ်ဘၣ်နသံ ထါဘူလဖးနီၤလီၤ. ကဲ ပကဖီၣ်ကၠၢ်ကၢကၢဘီနဲ အစိထၢ ယမူဖီၣ်နံၣ်ဘၣ်နသံ ထါဘူနီၤ မွဲလၢ အဝ်လၢအိမ်မက်ဝင်းဒီး နၢ်ရှၢချၢကွ့ထၣ် မူဖးစၢချၢ ထါဘူနီၤလီၤ. မူဖးကိးဂၤအခုၣ်တၢ် ဃိဒိၣ်အၣ်နၢ်ပၢ်ဂုၤဂၤ မူဖးတီၣ်တၢ်ထါလဖး ဖိဒံကိးဂၤဘၣ်ခိၣ်နၢ်. ကဲ မွဲယိ ထါဘူယီၤနီၤဘိ စံးဘၣ် မူဖးသံ တီၣ်တၢ်ဘၣ်လဖးနီၤ ပကဲဖိသံထီလိာ် ပကဘၣ်ခိၣ်နၢ်ဝဲဒၣ်အဂၤဘီနဲ ကဲ မွဲယိ ဘူယီၤလၢခဲ ယမူဆၢထၢၣ် ဖီၣ်နံၣ်ဘၣ်နသံ ထါဘူဒီး မွဲဝဲဒၣ်လၢ အဝ်လၢအိမ်မက်ဝင်းဒီး နၢ်အိုက်ဆူဖး ကွ့ထၣ်ဝဲဒၣ်နီၤလီၤ. ထါယီၤအခုၣ်တၢ်နီၤ မွဲဝဲဒၣ် မူစၢအၢနီၤလီၤ. စၢအၢ စၢအၢ မူစၢအၢ ဃိဒိၣ်အၣ်မးလၢ် မူစၢအၢလၢယဖၢခိၣ် တၡၣ်မွဲဃိဒိၣ်. ကဲ ဘူယီၤလၢခဲ ယမူဆၢထၢၣ်ဖီၣ်အံၤဘၣ်နသံနီၤ မွဲလၢ အဝ်လၢအိမ်မက်ဝင်းဒီး နၢ်ရှၢဃံကွ့ထၣ်ဝဲဒၣ်နီၤလီၤ. ထါဘူယီၤအခုၣ်တၢ်နီၤ မွဲလၢ ဖးစၢအၢဘီနဲ စၢအၢ စၢအၢ ဖးစၢအၢ မွဲဃိဒိၣ်မးလၢ် ဖးဖံးလၢ်ဘၣ်စသးဃံ ပဝ့ၢ်ဖိသၣ်သံ. ကဲ မွဲယိနဲ ထါအယီၤနီၤ ဘၣ်ထွဲလၢဖးစၢအၢအဂၤနီၤလီၤ. ကဲ ဘူယီၤလၢခဲ ယမူဖီၣ်နံၣ်ဘၣ်နသံ ထါဘူနီၤ မွဲလၢ အဝ်လၢအိမ်မက်ဝင်းဒီး စဒၣ်သးလိာ်ကွ့ထၣ်ဝဲဒၣ်ထါနီၤလီၤ. ထါယီၤအခုၣ်တၢ်နီၤ မွဲဝဲဒၣ်လၢ မူစၢအၢနီၤလီၤ. စၢအၢအဂၤမူသံယၤ အၣ်စၢမူအၣ်အါ မူစၢအၢနီၤဃိဒိၣ်မး ကျၢၢ်ပထီၣ်နၢ်ထၣ်. ကဲ မွဲယိ ဘူယီၤလၢခဲထၢၣ် ယဲဒိၣ်ဖီၣ်နံၣ်ဘၣ်နသံ ထါဘူနီၤ မွဲလၢ အဝ်လၢအိမ်မက်ဝင်းဒီး ထံကၢ်မၢတဝၢ နၢ်ဖးဃံဘှါကွ့ထၣ်ဝဲဒၣ်နီၤလီၤ. ထါဘူယီၤအခုၣ်တၢ်နီၤ မွဲလၢ မူဖးစၢအၢနီၤလီၤ. မူဖးစၢအၢဖိဖၢခိၣ် ဃိဒိၣ်နၢ်ဂၢၢ်ခိၣ် မူဖးသံအခုၣ်အတၢ် တၢ်နၢ်ဘၣ်အ့ၣ်ဖိကိးဂၤ. ကဲ မွဲယိနဲ ထဖှဲသံ မုၢ်ကနံၤယီၤလၢ မုၢ်လၢသးဃံ ယဲဒၣ်စဲဃံ အနုာ်ဖၢ ယဲဒိၣ်လီၤသယၣ်ဘၣ်နသံ လၢဖိလဖးအဖၢခိၣ် မူဖးအီကံထၣ်အစၢအၢ ထါဘူလဖးနီၤ စခိၣ်စတၢ် မူလၢနုာ်အခါ လၢမိၢ်ကူထါ ယတၢ်တဘၣ်ခဲလၢာ်ခဲလၢာ် စၢ်ဘီတၢ်ဘှါကၢ် စက့က့ကလါ လၢအံၤဒိၣ်မး ယတၢ်တနဲယနဲဝါဝါ မ့ၢ်ပၢၢ်တၢ်ဘှါဘှါ မူလၢနုာ်အခါ လၢမိၢ်ကူထါ ယတၢ်တဘၣ်ခဲလၢာ်ခဲလၢာ် စၢ်ဘီတၢ်ဘှါကၢ် စက့က့ကလါ လၢအံၤဒိၣ်မး ယတၢ်တနဲယနဲဝါဝါ မ့ၢ်ပၢၢ်တၢ်ဘှါဘှါ မူမ့ၢ်စံးဆၢလၢ ကျါပပျိဘူၣ်ဒံးထီယတၢ် အဝဲထါကၢသးကိးဝါ ယိယဲတၢ်ဒဲးနုတၢ်ယၤ ယဘၣ်သးဝံၣ်ဂီၤယတၢ် ပပျိဘျ့တၢ်ထီလိာ်တၢ် ကံလါလၢအဝ့ၢ်ဒိၣ်မး ပျိမူမွဲကိး အက့ဘၣ် ထီၣ်ပှဲၤထံသိးထလီၤသ့ၣ်ယီၤ ဘိၣ်ယီၤ ချ့မုၢ်ရှုဘၣ် နဲဃၣ်ဃံလၤစထံလၢဒိၣ်လၢဖီ ယၤနၢ်စၢဃံဘှါ စမွဲဒိၣ်ရၤလၢန့ၣ်ဘၣ်နသ့ၣ် ဘၣ်ဃးလၢ စဒၢစခါဒဲး စဃုစဃၢအဂၤနီၤလီၤ. အက့ဘၣ် ထီၣ်ပှဲၤထံသိးထလီၤသ့ၣ်ယီၤ ပယိၣ်ထၢနဲ ဖၣ်ဖီကစၢ် ပာ်လၢမၤဂၢ်ဂီၤဂၢ်စးထၢ ဃၢခူလုၢ်လၢ်အနဲအဃီနီၤ မွဲကဲထၢဝ့ၢ် အဂၤအါမးအဖီ ပာ်လၢမၤစီၣ်မၤနၢ ပၢထၢစ့ဒဲး စဒၢစယါနီၤ အဝ့ၢ်လၢအဖၢခူထၢနီၤလီၤ. စဒၢစခါလၢဖးနီၤအကၠီ ဃၢခူလုၢ်လၢ် ဘၣ်ထဲဘၣ်စးထၢဝ့ၢ်အနၢ်ထၢနီၤလီၤ. စံးမၤခြး လၢခၢၣ်အဖရံကါထံခၢၣ်အဖီ စဒၢစခါကဲထၢဝ့ၢ် ယဲၢ်နံၣ်အါမးနီၤအကၠီ သ့ၣ်မ့ၢ်လၢကျါ ဂၢ်ဂီၤဂၢ်စးခွဲးဂီၤ စဒၢစခါနီၤအကၠီ တၢဝဲၢ် ဝ့ၢ်လၢဖး ဘၣ်သၢကျဲထၢသးလၢဖးနီၤအကၠီ ဘၣ်ဒၣ်ဆဲးယၤထၢနဲဝ့ၢ် စဆၢအထီၣ်ခူဂီၤထၢစ့ အစသးမၤသးဖျဲးနီၤလီၤ. အကွံဘၣ် ထီၣ်ပှဲၤထံသိးထလီၤသ့ၣ်ယီၤ အဝ့ၢ်သ့ၣ်နီၤ ဘိကတၢၢ်ထၢပၢထၢအဒုၣ်ဒါကန့ၢ်အဂၤ မၤလၢၡါထၢခွဲးစၢၣ်စအီလၢဖး ဃုထၢခွဲးစသူစသး ဘုၣ်သ့ၣ်ဂူသ့ၣ်လၢဖးဒဲး ပာ်အဂဲၤဖံးလၢမၤစၢၤစၢၣ်စအီလၢဖးနီၤစ့ အီပဲခွဲးဝ့ၢ်နီၤအကၠီ ပကမျၢၢ်အါဒံအါဂၤ ဘၣ်ဒၣ်ဆဲးယၤထၢ စနိၣ်စနါနီၤလီၤ. မွဲစဒဲးဘၣ်လၢဖးနီၤအကၠီ ဃၢခူလုၢ်လၢ်အနဲအဃီ ဘၣ်ဂၢ်ဂီၤဂၢ်စးခွဲးနီၤလီၤ. ထီၣ်ပှဲၤထံသိးထလီၤသ့ၣ်ယီၤ လၢစဒၢစယါလၢဖးနီၤအဖီ သုးထၢဒၤရု စူဝဲစဒၢစခါလၢဖး အစူဖျါအီၤစူဝဲလၢဖးနီၤ သုးထၢဝ့ၢ်နီၤအကၠီ သ့ၣ်မ့ၢ်လၢကျါလၢဖးဒဲး ဖဲဃၢခူချိနီၤ အစၢအဖျါဘၣ်ထၢဝ့ၢ်နီၤတၢ် စဂၢ်ဂီၤဂၢ်စးကဲထၢဝ့ၢ်နီၤလီၤ. စဒၢစခါကဲထၢလၢအလၢကျဲဖီ စပူၤစခါလၢဖးနီၤစ့ ဘၣ်သံခွဲးဝ့ၢ်အါမးနီၤလီၤ. အဝ့ၢ်သ့ၣ်နီၤ စဒၢစခါ စူဝဲဖးဒိၣ်လၢဖးနီၤကၠီ ပကမျၢၢ်သ့ၣ်အသးမၢ ဘၣ်သံခွဲးဝ့ၢ်အါမးလီၤ. စံးမၤခြး ပင်လယ်ကွေ့ စဒၢစယါအဖီ အမေရိကန်သ့ၣ်နီၤ သုးထၢစူဝဲဖးဒိၣ်နီၤကၠီ မ့ၢ်သူ ရေနံတွင်း လၢဖးဒဲး ပိုက်လိုင်းအါမး ဂၢ်ဂီၤဂၢ်စးထၢခွဲးနီၤတၢ် ဃၢခူလုၢ်လၢ်အနဲအဃီ တလူၤတလဲထၢဝ့ၢ်ဒၣ်နီၤလီၤ. မ့ၢ်သူစီဂဲၤလၢၡါဝ့ၢ်နီၤကၠီ စီသူ မ့ၢ်သူ အနဲထၢဒဲးအနၢ်ထၢနီၤကၠီ စၢၣ်စအီစပိစလၢအနဲထၢဒဲးအါမးနီၤလီၤ. စနီၤကၠီ ထံဘူခၢၣ်ဘူသ့ၣ် ဘၣ်ရှၢယၢ်ထၢဝ့ၢ် လနံၤဒဲးလနံၤနီၤလီၤ. ထီၣ်ပှဲၤထံသိးထလီၤသ့ၣ်ယီၤ ဘိၣ်ယီၤ ချ့မုၢ်ရှုဘၣ် နဲဃၣ်ဃံလၤစထံလၢဒိၣ်လၢဖီ ဘၣ်ဃးလၢ စဒၢစခါဒဲး စဃုစဃၢအဂၤယီၤနီၤ ပကပထၢတၢ်အလၢထယီၤန့ၣ် စဂၤယီၤလၢအထီၣ်လၢဖးနီၤ လၢခဲမုၢ်နွံမး ယကစၢ်ထဲရၤလၢထဲဘၣ်နသ့ၣ်န့ၣ် ထီၣ်ပှဲၤထံသိးထလီၤ မွဲကဒိးန့ၢ်ဘၣ် ဃၢခူအစမၢစရှု ကိးဂၤဒဲးလၢစဲး. အိ စခွဲးဆၣ်, ကနံၤယီၤ ဒံၣ်စရၣ်မၤလၢပှၤ ပကဘၣ်လ့နဲၣ်ပသးရ့န့ၣ်. မွဲတီမုၢ်နၤဧၢ, ပကဘၣ်လ့လၢာ်သု, ကဲပလီနီၢ်ယံၤ ပကလ့ဘှံးအဂီၢ်န့ၣ်. မၢတၢ်ဆၢဒဲး ဂၢ်မုၢ်နၤထၢမၤဝါနံၤဂၤယီၤ, ဘိအဖိအီၤကန့ၢ်အဂၤ, စလၢပှ့ၤလၢအီၤဘၣ်အဖၢ, လ့နဲၣ်အသးလၢသံၣ်စရၣ်အအီၤ, ဘိသံၣ်စရၣ်မၤလိထၢအဝ့ၢ်ဒံးအသိးနီၤလီၤ. ဘိယိနၢ်ဆ့ၣ် မၢတၢ်ဆၢကဂၤ, မၤန့ၢ်ထၢ လၢယဲၢ်ဒဲး ထဲလၢအမၤလၢလၢယဲၢ်အလီၢ်ဂီၤ, လ့ဝ့ၢ်လၢသံၣ်စရၣ်အအီၤနီၤလီၤ. ကဲ မၢတၢ်ဆၢ, အံၤယလလီၤဘၣ်နသ့ၣ်နီၤ, မွဲနသ့ၣ်ကတံၢ်ယၤအ့ၣ်, မွဲလၢနမၤအံၤအဲၣ်ဒိးမၤန့ၢ်အဖိနီၤ, ကဘၣ်ဖံးလၢအသးမး ကန့ၢ်ဝ့ၢ်လီၤ. မၢတၢ်ဆၢ စံးဆၢထဲဘၣ်သံၣ်စရၣ်. အံၤမွဲပနီၣ်ဘိ ယၤမ့ၢ်ယဖိလၢအ့ၣ်စရၣ်ဧၢ. အခးထီနီၤ, ဂၢ်မုၢ်နၤလဂၤ, ယိထၢအဝါဒဲး ယိထၢသံၣ်စရၣ်ဂီၤ. စရၣ်ဧၢ, ပမုၢ်လၢအဖိအီၤလၢန့ၢ်ဂၤနီၤ, ဘၣ်ဆိၣ်အၢဝ့ၢ်လၢ အဝ့ၢ်အစမါဂံၢ်လၢအီၤဘၣ်အကၠီ, ယနၢ်ဂီၤမးဘိနီၣ်အသိးလီၤ. ပူၤယီၤအံၤယသံၣ်လၢနၤဂံၢ်, ယမ့ၢ်သံၣ်ဝဲလၢစဆူၣ်ဂံၢ်အဖၢနီၤလီၤ. ဂၢ်မုၢ်နၤလီၤဆၢလၢဖးနီၤ, အဝါသးဘီ ပဒၢထၢအဝ့ၢ်လၢနၤ, အဝ့ၢ်လၢထီၣ်ဆၢဘၣ်, ဒဲးမၤသးထၢအသးအကၠီ, အဝါဘၣ်လီၤဖိထွဲ, အဝ့ၢ်အစအဲၣ်ဒိးလၢဖးနီၤလီၤ. ယိတ်ဘၣ် ဂၤမုၢ်နၤကဂၤ အဂုၤဃၢ်ဒဲး တယၤဘၣ်ဝဲလၢအဖိခွါအနၢ်အၢၣ်တဂၤ အီၣ်ဖျါန့ၢ်ဝဲယိာ်အကၠီ လၢစတၢၣ်မုၢ်သးဃုာ်ဃိဒိၣ်အဖၢ စမုၢ်ထၢၣ်ဝဲအသးနါမးဒ်န့ၣ်လီၤ. လၢစမုၢ်ထၢၣ်အသးအဖၢ ဂၤမုၢ်နၤကဂၤ ပဆါကိးဝဲလၢ်နၤ မွဲလနၢ်ဂၢၢ်လၢဘၣ်ဝဲနီၣ်လီၤ. စးထီၣ်လၢမုၢ်ကနံၤနီၣ် ဘိအမၤသးဘီလဂၤ အစအၢၣ်ဒိၣ်ကလၢၢ်ဃုထၢၣ်အဂၤ မၤသးဆၢကဂၤ ဘၣ်ဂဲၤဖျၢၣ်ဝဲဒၣ်နီၣ်လီၤ. ယဲၢ်ဝဲဒၣ်ဖိဘိယဲၢ်န့ၣ်အခါနီၣ် ပဘၣ်ဧၢ, ယအဲၣ်ဒိးထီၣ်မၤစမါလိာ်လၢ စမါလိာ်လၢ လၢယထံယသိန့ၣ်ပဘၣ်. အ့လၢသုဖိခွါဧၢ, နသးထၢၣ်ဘၣ်ယဘိ နကဘၣ်ထၢၣ်လၢသု, ခိခိၣ်ကစံးဘ့ၣ်ဖိခွါနၤ ဖးဖးကအီၣ်က့ၤနၤစမါလိာ်န့ၣ်. မၤသးဆၢကဂၤ တယၤဘၣ်ဝဲလၢအဖိခွါစသးဒဲ ကဘၣ်မၤလိာ်လ့ၣ် ဆၢထၢၣ်ဘၣ်ယိာ်အကၠီ အဝဲဘၣ်အဂုာ်မၤစမါ ဒဲးဘၣ်မၤအါထၢၣ်စမါလၢဖးနီၣ်လီၤ. အီ ဘိယီၤ, ယယဲၢ်အၣ်လၢယဲၢ်ခါနီၣ် ကွံလၢအၣ်ဘၣ်လၢန့ၣ် ဘိယီၤ ယန့ၢ်မၤစမါအယီၤဘိ ယဖိခွါအစလၢစကီ ဒဲးအစမါလိာ်အဂၤ ကလၢကွံလၢသု. မၤသးဆၢကဂၤ လၢဂီၤဒဲးလၢဂၤနီၣ် ဘၣ်ယဲၢ်လၢယဲၢ်ခါဒဲး လၢမုၢ်ဆါနီၣ် ဘၣ်လ့တီထံဖးအံၤ ပှၤဂုၤဂၤဒံးအသ့ၣ်မုၢ်နီၣ်လီၤ. အီ ယဘၣ်ထီၣ်ထံဖးသ့ၣ်မုၢ်ကွံယီၤမး, ယန့ၢ်ဘၣ်ကျိၣ်စ့ပူၤကဆံးလၢန့ၣ် ယဖိခွါမၤလိာ်စမါလိာ်အဂၤ စလၢသဆံးလၢဖးနီၣ် မွဲကလၢၢ်ဂံၢ်ဝါအံၤ အဝဲစမါလိာ်နီၣ် ယံာ်ထၢၣ်ထီၣ်ထၢၣ် ဒဲးစလၢသဆံးနီၣ် အါထၢၣ်န့ၣ် မွဲဒ်အံၤ မွဲဒ်အံၤ ယကအၣ်ဃာ်မၤစမါအဂၤနမံၤဒ်ဘ့ၣ်. မၤသးဆၢလၢဂၤ အၣ်ဃာ်စမါလၢန့ၢ်လၢဘၣ်အထၢၣ်နီၣ် အဝဲဘၣ်အၣ်သဝါအံၤ ပဆါအစကီစသိနီၣ်လီၤ. ယံာ်ထၢၣ်ကစၢ်နီၣ် မၤသးဆၢကဂၤ န့ၢ်ဝဲဒၣ်စစိာ်စဆါလၢအမွဲ TB စဘၣ်ကိးစဆါနီၣ်လီၤ. လၢယံာ်ဘၣ်နီၣ် စသးဒဲကဂၤ ဖျီထၢၣ်ဝဲဆံဖုဒဲး ဒိးန့ၢ်ဃၢၤ ကိၣ်ဒူဃုပျိာ်နီၣ်လီၤ. စအနီၣ် ကမၤဂၤဂီၤစသးဒဲနီၣ် မပၢ်မးတယၤအံၤ အံၤမွဲမၤသးဆၢနီၣ် အသးဃုာ်ဒဲး စံးဘၣ်အဖိခွါ. ဖိခွါဧၢ, ဘိယီၤနသးအဲၣ်ဒိးလၢကွံယိာ်ကၠီ ဖးဖးအသးဃုာ်ဒိၣ်ဒိၣ်လံလီၤ. ဟၢ သးဒဲး ဂဲၤဂဲၤ ပနၢ်ဂၢၢ်ဘၣ်နစပျၢၤဂီၤယၤ, ဘိယီၤနကဘၣ်အၣ်ဃုာ်ဒၢမၤကူၣ်. စသးဒဲးဒဲး အထံသိလၢဖး ဘိအၣ်ဃုာ်အၣ်စၢၤကန့ၢ်အဂၤ မၤသးဆၢ ဖံးလၢအံၤကိၣ်ဃုာ်ဒဲး အထံသိဒံးလၢဖး ဂၤဖးထၢၣ်ဝဲဒၣ်နီၣ်လီၤ. ကဲ ထံသိဒံးဧၢ, အၣ်ယၤအီၤ. ဟ့ ထံသိသးဒဲး, န့ၢ်အ့ၣ် န့ၢ်အ့ၣ်, နကဘၣ်အၣ်ဃုာ်အံၤဘၣ်စ့ၢ် စအီဂၤဒ်လၢသုယၤ, အနီၢ်မးအၣ်ကၢအီကၢ သးဃုာ်ကၢဝဲယၤ. ကဲသးဒဲး, နမွဲလၢနအၣ်ဃုာ်ဘူၣ်လၢဘၣ်အကၠီ, နကဘၣ်အီလၢပမ့ၢ်ယၤယၤ, အံၤနလၢအီဘၣ်နီၣ် မွဲပသးဃုာ်ကလၢၢ်ဃုာ်အယၤဧၢ. အထံသိဒံးစံးဝဲဘိနီၣ်တၢ်, စသးဒဲးကဂၤ လၢမီၢ်ဘံးဘၣ်ဝဲဒဲး မၤန့ၢ်အီဝဲနီၣ်လီၤ. ဝဲ, နမၤဘံၣ်ယၤ. စသးဒဲးကဂၤ စးထၢၣ်လၢမုၢ်ကနံၤနီၣ် မွဲစးထၢၣ်ဂၤဂီၤဂၤစးထၢၣ်ဝဲနီၣ်လီၤ. အခါထီနီၣ် ပၢ်လၢအသးဘၣ်ထံးထၢၣ်နီၣ် ကဲထၢၣ်ဝဲဒၣ်လၢမၤသးဆၢကဂၤနီၣ်လီၤ. အကနံၤမၤသးဆၢကိးအဖိခွါစသးဒဲးဂီၤ တီၣ်သၣ်ဝဲဒၣ်နီၣ်လီၤ. ဖိခွါဧၢ, ဘိယီၤနထၢၣ်စမါလိာ်ဆံဖုဖျီယိာ်ဘိ, နအၣ်နအီလၢနထံနသိဒံးလၢဖးနီၣ် မွဲပယိာ်ဃံးအ့ၣ်ဘီ, ထီၣ်နီၣ်ဖးဖးခါအသးဃုထၢၣ်ယိာ်ဘိ, နဂဲၤထဲလၢယံၤဖိဖးမုၢ်မးစွါဘိ, ဖးဖးဘၣ်မုၢ်နၤနၤမုၢ်နံၤအ့ၣ်, ဘၣ်ခိးဝဲလၢဖိခွါအဂၤ, ဖိခွါဂဲၤထဲလၢယံၤလၢထီၣ်န့ၣ်ဘၣ်, ယဖိခွါကဂၤ, မၢဂီၤမုၢ်လ့လီၤထံဖးတခါလၢ်, ဖးဖးဘၣ်ခဲက့ၤဖိခွါတၢ်, ဘၣ်မုၢ်နၤနၤဖးဖးမုၢ်နံၤအ့ၣ်ဖိခွါဧၢ. ခိၣ်ယငါကစံးဝဲဖး, ယမူဂဲၤထဲခဲယကဂဲၤ, ယမူလ့ခဲယကလ့, အီသးနၤဖးဖးဧၢ, မံၤဘျဲဘျဲအၣ်ဘျဲဘျဲ, နဘၣ်ခိၣ်ယငါအ့ၣ်, ကဲယကလ့ဒ့ဖးဧၢ, အခဲအံၤမ့ၢ်ယထံသိဒံးကခိၣ်ယၤဧၢ. မၤသးဆၢကဂၤ တီၣ်သၣ်အဖိ, အဖုလၢဒီးဘၣ်အနၢ်အကၠီ အသၢဆၢအသးဆၢဝ့ၤ နၤမၤဒ့နီၤလီၤ. စသးဒဲကဂၤ စဲးထၢၣ်လၢအယံၤဂီၤ အဝါထံၣ်လၢအထံအသိး ထီနီၤလကါဒံးဘၣ် လ့တဲာ်စကွ့လဂ့ၤလဘၣ်ဘၣ်နီၤလီၤ. တဲာ်လၢအထံအသိးသ့ၣ်လဖးအခဲ အဝ့ၤဒံးဘၣ်ထံးလိာ်သး ချဲအါစချဲ ဒဲမ့ၢ်လိာ်သးလၢအထံအသိးလဖးနီၤလီၤ. လၢခဲထၢၣ် အဝ့ၤမၤန့ၢ်လၢဒီ လၢအစူၢ်ဘၢဂီၤ စ့ထဲဘၣ်အသိး ဒဲအသိးခွါကဂၤ သံဝ့ၤဒၣ်နီၤလီၤ. အယီမးယဘၣ်မၤအိၣ်, လၢမွဲဘၣ်လၢယဖးနီၤ ပဆါမၤစ့အကီၢ်လဲၣ်. ယကထဲစဲးလၢယဖးအီၤဒ့ဝ့ၤ. စသးဒဲကဂၤ စဲးထၢၣ်လၢအယံၤတၢ် လၢစကိးဆၣ်အလုၢ်အဖၢ. ပပၢ်ဧၢ, ပပၢ်, ပပၢ်ဧၢ, ပပၢ်. မၢ်သးဆၢကဂၤ သူဝါထၢၣ်ဂုၢ်ဆးလၢ ကၢ်အဖီၣ်ထၢၣ်မ့ၢ်အဂၤတၢ် နၢ်ဂၢၢ်ဘၣ်အဖိခွါ ကိးအဝ့ၢ်အလုၢ်တၢ် ခွ့ၡိၣ်ထၢၣ်အဖၢမ့ၢ်ဂီၤ လ့စဲးဆီၣ်အဖိခွါနီၤလီၤ. ထီၣ်လၢအဖိခွါအီၤနီၤကစၢ် ဝါထၢၣ်အဖိခွါ လၢအသးနၢ်ဆၣ်ဒဲး ဖံးဂဲၢ်ဖံးဘါဝ့ၤနီၤလီၤ. ထီၣ်နီၤအၣ်စၢၤအဖိခွါ. ဖိခွါဧၢ, မဘၣ်မၤလၢ်နဲၣ်, မဘၣ်မၤလၢ်နီၤ လီၤနဲၣ်အံၤဖးဖးဘ့ၣ်, ဖးဖးအသးခိၣ်ရဲၣ်နီၤ. ဖးဧၢ, ယဘၣ်မၤယိၤ, ယၤရဲၣ်မၤသံကွၢ်ပဆါကဂၤယိၤဖးအံၤဧၢ. ဖိခွါဧၢ, လီၤအံၤဖးဖးသးအဂဲၢ်အကၠီလၢဖး, အခၣ်ထံးအကျါ ထီအထုးမး ဖးဖးကမၤဆၢနၤကသံလၢာ်လၢ, ကဲဖိခွါဘၣ်မၤသံပဆါနီၤ, ဘၣ်မနုၤလၢအကၠီ, လီၤဖံးနဲၣ်အံၤဖးဖးနဲၣ်. စသးဒဲ လီၤဖံးနဲၣ်အံၤအဖးလၢအဂဲၢ်အဖးထီအလိၤဒဲး, အဖးစံးဆၢထဲဝ့ၤ. တွၢ်အီၤအ့ဘ့ၣ်ဖိခွါ, ဖးကထုးဖံးနၤအလၢနဂီၢ်န့ၣ်, ဘူးဝဲဖးဖးလါနၤနီၤခိၣ်နၢ်အီၤ, အံၤပဆါအၣ်စၢၤနၤသွၣ်ဘိ, လီၤလၢဖးဖးမၤသံအီၤ. ထၢဖိဖးနံၤဂၤအမ့ၢ်သးဘၢနီၤ, ဃ့ဝ့ၤလၢမ့ၢ်ထံ လကါဒံးဘၣ် သးလၢခီၣ်ဆ့, မ့ၢ်ထံပူၤလၢဖး ဘိစပဒၢလၢအီၣ်ဘၣ်အသိး လၢဃ့ဝ့ၤဒိၣ်မးလီၤ. လၢယံၤဘၣ်နီၤ ပဒိၣ်ဂဲၤဖီၣ်မၢ်သးဆၢဒဲး ထဲကိးန့ၢ်ဝ့ၤ လၢပစ့ရၣ်ခွၣ်အစူၢ်ဘၢနီၤလီၤ. လၢခဲကနံၤ ပဆါအဃိဂဲၤလၢစသးဒဲအယံၤတၢ်စ့ဝ့ၤ. ဝ့ၢ်စသးဒဲ, ခိၣ်မုၢ်ဆၣ်နံၤခိၣ် ပဆါကခွဲးလၢစစ့ရၣ်အကၠီ, နကဘၣ်လ့အီၤ. မွဲ မွဲ. လၢခဲကနံၤ စသးဒဲလ့ဝ့ၤဒၣ်လၢ ပစ့ရၣ်ခွၣ်စၢၣ်အလၢ်တၢ်, အဃၣ်ထၢၣ်စၢၣ်ဒူဒူအါအါလ့နီၤလီၤ. အိ, ဘူးယီၤပဆါမၤသံစ့ၢ်ကီးယၤ, ပဆါဘၣ်ထိၣ်အီၤယဖးဖး, ပၢ်ကမွဲစ့ဒၣ်ယၤ. အခါထီနီၤ ပစ့ရၣ်စၢၣ်အဒိၣ်ဂဲၤထီ ဒဲးစမ့ၢ်ယၤလၢဖး စ့ဘၣ်မၢ်သးဆၢ. ပဆါနီၤ နမၤသံဘၣ်ပတလဲန့ၣ်. မၢ်သးဆၢကဂၤ ယူၢ်ထၢၣ်အဖိခွါဒဲး ဃ့လၢစနံးအဖၢဂီၤ ခ့စံးဆၢထဲဝ့ၤ ဘူးယီၤအသိးနီၤလီၤ. ဖိသၣ်ခွါနီၤ, ဒၣ်ယလ့ဘၣ်လၢအဝ့ၢ်အနဲတၢ်, အဝ့ၢ်ကိးယၤ, ယလ့ဒဲးအဝ့ၢ်ဒုးအီယၤဂၤထံးအကၠီ, ယအီၣ်ဘၣ် ဒဲးယမၢအခါနီၤ, အဝ့ၢ်စ့အၢယၤအါမံၤအါမံၤဝီၤ, လီၤဆၣ်ယၤတၢ်, ယဂၤထၢၣ်မ့ၢ်ဘၣ်အဝ့ၢ်နီၤ, အဝ့ၢ်ထုးထၢၣ်အဒီလၢအထိၣ်မၢဂီၤ, ထံၣ်ယၤလၢဒီ, ယၤဝ့ၢ်ယဃဲၣ်အဝ့ၢ်ဂီၤ, ယအီၣ်ဂိအဝ့ၢ်အဒီ, ဒဲးယမၤသံထဲမးအဝ့ၢ်လီၤ. မၢ်သးဆၢဧၢ, နအံၤနဖုၣ်မဃ့ပတလဲနီၤ, ပတ့ၢ်ယၤဝံၤလီၤ. ပၢ်လၢအဒၣ်နဖုၣ်စသးဒဲ, ဒဲးနဖုၣ်ခွါမၤသံပဆါ, လၢအဘၣ်ထုးစ့အသးနီၤ, ဘၣ်ထုးစ့အသးလၢစူၣ်စ့ခီ, နၤဝ့ၢ်နဖီၣ်စၢအခါ, နဂဲၤအီၣ်ဝ့ၤလၢစူၣ်ထွ့ၣ်ဘိ, ပဆါမၤသံစနီၤ လၢမွဲဘၣ်နၤတၢ်, မွဲဝ့ၤဒၣ်လၢနဖုၣ်ခွါစသးဒဲအကၠီ, ပကဘၣ်ခွဲးလၢစ့ရၣ်စၢၣ်ယီၤ လၢနဖုၣ်ခွါစသးဒဲအခိၣ်နီၤလီၤ. ပထိၣ်သးဂၢၢ်ခၢၣ်ဝ့ၤလၢစသးဒဲအစဒဲဘၣ်အီၤအကၠီ, ပစ့ရၣ်စၢၣ်အခိၣ် ပတီလီၤနီၤ ခွဲးလၢစစ့ရၣ်နီၤလီၤ. ဘူးယီၤ, မွဲပခိၣ်နၢ်ကိးဂၤဒဲးလၢ်စ့, အဖးမၢ်သးဆၢ, အဖုၣ်ခွါစသးဒဲကဂၤယီၤ, မွဲတဆါအစမးဖျီၣ်ထၢၣ်ဝ့ၤ, ဒဲးလၢထ့လၢစ့လၢမၤသံဘၣ်ပၢ်လဂၤအကၠီ, မွဲကဘၣ်လ့လၢလၢထီၣ်အအဲၣ် 10 နံၤန့ၣ်နီၤလီၤ. မၢ်သးဆၢကဂၤ စးထၢၣ်လၢအဖုၣ်ဘၣ်လ့လၢထီၣ်ဘၢကနံၤနီၤ ထီၣ်ဃ့ထၢၣ် 6 နံၣ်အထီၣ်, လ့ဒၣ်အဖုၣ်ခွါ လါကဘ့ၣ်ကစၢ်ဂီၤ လ့ဆိန့ၢ်အံၤ စအၣ်စအီလၢဖးနီၤလီၤ. အကနံၤအဝ့ၢ်ဂၤထၢၣ်လၢအလၢမံၤအခဲ ဘၣ်ကိးဝ့ၢ်စီၤစီၤလ့ဒဲး ပျိလၢန့ၢ်အသွံၣ်အါလ့နီၤလီၤ. ထီနီၤ လၢစပှံးအသးအါအါလ့အဖၢ လၢယံာ်ဘၣ် အဝ့ၢ်သံခွဲးဝ့ၤဒၣ်နီၤလီၤ. မုၢ်နၤအိၣ်ယၤမံၤမီၢ်စနီၤ မၢအ့န့ၣ်, ယသးဘီနီၤ ကဲမးပနီၢ်ကမ့ၢ်နီၤ, ပပၢ်ကဂၤမၢအီၣ်မုာ်စီၤခါယၤသံအံၤ, လၢဂၤဘၣ်လၢယၤအီၣ် ယဲကစူၢ်အိၣ်န့ၣ်. စသးဒဲကဂၤ မၤစမါနၢ်စ့ မွဲအသးလၢအီၣ်ဘၣ်လၢအစမါအဖၢတၢ် အီၣ်ကစူၢ်နၢ်ဂၢၢ်ဝ့ၤလၢ ပခိၣ်စၢၣ်အခိၣ်ကဂၤ လၢစကိးဆၣ်အလုၢ်အဖၢ. စသးဒဲအံၤ နပူၤမုၢ်ဂဲၤဒၣ်နၤ လ့ဒၣ်သးခလိာ်. စသးဒဲကဂၤ နၢ်ဂၢၢ်ဆၢအလုၢ်နီၤ အသးဃံးဝ့ၤဒိၣ်နၢ်မးလ့တၢ်, ပမှံလၢအဂဲၤဝ့ၤဒၣ်နီၤ ဆီမီၢ်ဝ့ၤဘိ အဖးဖးမၢ်သးဆၢနီၤလီၤ. လ့ဒၣ်ဝ့ၤလၢ ပဒၣ်ပမှံအလၢ်နီၤတၢ် လၢဒၣ်ဘၣ်အဖးဖးဒဲး ဒၣ်ဘၣ်လၢအယံာ်နံၤထံး မၢ်သးဆၢကဂၤနီၤလီၤ. မၢ်သးဆၢနီၤ စ့ဘၣ်အဝ့ၢ်. သၢဒဲၣ်ဧၢ, နဖးနီၣ်မွဲဂၤအံၤလၢနၤအီၣ်ကထီလီၤအ့ၣ်. ဘၣ်မနုၤလၢ်ဧၢ မုၢ်မုၢ်, လီၤဖံးန့ၣ်ယၤဘၣ်, ယသးခူရဲၣ်နီၣ်. နဖးအသးသးနီၣ်, နတယၤသံန့ၣ်, အဝ့ၢ်မၤချ့အံၤသး, မၤခိၣ်အသးနီၣ်, ပလီန့ၢ်နမ့ၢ်အ့ၣ်, လၢဂီၤအူနပၢ်ဖး, ဂၤထၢၣ်အၢၣ်ဖီၣ်သၢဂီၤနီၣ်ခု, လၢကလ့စိန့ၢ်အံၤဘၣ်နၤ, မ့ၢ်ဝံတၢ်သၢအဂၤ, သးချ့ဘၣ်အဝ့ၢ်ဒဲ, အသးသးဂၤထၢၣ်လၢဂီၤ, ပာ်ကၢၣ်ဒဲ, တိၢ်လၢန့ၢ်အသံဂီၤ, အကစိၣ်သံဝဲဒၣ်နီၣ်လီၤ. မၢတၢ်ဆၣ်လီၤဖံးန့ၣ်အံၤ သသးဒဲၣ်, လၢနဂၢၢ်ဘၣ် သကထုးဃၣ်နီၣ်, သသးဒဲၣ်အသူၣ်လၢဖီၣ်ထၣ် ထၣ်ဘီသံလၢဖး, ဖျၣ်လၢခွ့ဝ့ၢ်ဒဲ, လၢသနီၣ်ယၢ်ဃိဒိၣ်အဖၢ, ဂၢၢ်ဝ့ၢ်ဒၣ်နီၣ်လီၤ. ပပၢ်ဧၢ, ယသ့ၣ်ညါလၢနသးအံၤအီၤလၢယၤကစၢ်နီၣ်, ယဒၣ်ဘၣ်နၤလၢအ့ၣ်, ယမူအီၣ်ယၢ်ဘၣ်နၤ စလၢဖးလၢနနၢ်အၢနသံလၢဘၣ်နီၣ်လီၤ. ပပၢ်ဧၢ, ယနၢ်ထၢၣ်လၢနသးအဲၣ်ယၤဒဲ နသတိဆၢနသးလၢယဂီၢ်လၢဖးလီၤ. ဖျါခွ့ဘၣ်ယသမၢ် ပပၢ်ဧၢ, ယအီၣ်ယၢ်ဘၣ်နၤလၢနနၢ်အၢနသံလၢဘၣ်အဖၢနီၣ်လီၤ. သသးဒဲၣ်ကဂၤအသနီၣ်ယၢ်နီၣ်, အီၣ်ထၢၣ်လၢအလၢခဲ, လၢအဖးလၢတယၢ်လၢဘၣ်နီၣ်လီၤ. ဘိနီၣ်အသိး, ပကဲဖူသံလၢဖးယီၤ, ပအီၣ်မုာ်ဘၣ်လၢပမိၢ်မွဲဂံၢ်, ပဖးမွဲဂံၢ်, ပမိၢ်ပဖးနံၤဂၤလၢမွဲဂံၢ်နီၣ်, အဆၢအထီၣ်လၢချၢၣ်ဖျီဒံးဘၣ်လၢပဂၤနီၣ်, ပကဘၣ်တယၢ်နၢ်ထၢၣ်န့ၣ်, မိၢ်ဖးအခိၣ်အတၢ်လၢဖး, ဒဲပကဘၣ်ဖံးလၢဆၢထဲ, ဘိပမၤဝ့ၢ်န့ၣ်အသိး ကဂၤဘၣ်ကဂၤစိၤစိၤနီၣ်, လၢဆၣ်ပူၤကယွ့ၢ်ယီၤ, ပဒိးနၢ်ထၢၣ်ဆိဘၣ်နသံနီၣ်လီၤ. စ့ဒ့ခါ ယမၤဘၣ်မၤစၢၤဒံးလၢဖး, ဘိယီၤယသ့ၣ်ညါလၢထဲကစၢ်, ယမၤက့ၤအယၤထီၣ်အဘၣ်အိၣ်, ဖးဖးဧၢ, ဖျါခွ့ဘၣ်ယသမၢ်ဒံးလၢဖး ယကဘၣ်ဒၣ်စယၤ, ပခိၣ်အသမၢ်ဒံးလၢဖး, စလ့စထဲစချဲဒံးလၢဖး, လၢစၢအံၤဖၢကျၢစၢတီၢ်ယၤအိၣ်, ဖးဖးဧၢ, နသီလိယၤဘိဖၢသးအဘၣ် ဘိယီၤယသ့ၣ်ညါထဲမး, လၢစၢအံၤဒံးလၢဖး, လၢယသးမၢဖၢသး မုၢ်ကနံၤယီၤအဂၤ ပသဃိထံဃိဒီနီၤ မွဲဝံၤဒၣ်ထုယီၤလီၤ. အံၤကွံာ်ဘၣ်ထီၣ်မွဲထံသိးထီအလိၤ, မွဲနသံလၢဃ့ထၢၣ်မးဝံၤဒုး, ကစၢ်ယွၤအသစူၤဂ့ၤစူၤဘှါ, အသအံၤသကွံ, အသမုာ်သဆူၣ်, ကိးဒံကိးဂၤလၢ်စ့ၢ်န့ၣ်.